ଏ ମା ହଟିଆ ସଙ୍ଗତେ କଲି ମୁଇଁ ହଟ, ଏବେ ତ ଦିଶୁ ନାହିଁ ବୁଦ୍ଧି ବାଟ। ଏ ମା ହଟିଆ ସଙ୍ଗତେ କଲି ମୁଇଁ ହଟ, ଏବେ ତ ଦିଶୁ ନାହିଁ ବୁଦ୍ଧି ବାଟ। ଏତେ ଭାବି ଗଲେ ଦୁତି ମନ୍ଦିର ଯେ ମିଳିଲେ ନିଶା ରାତ୍ରର। ଆଗ ଦେଖି ଦୁତିକା ଉଠିଲେ, ଏ ମା ଧରି ରାଧା କର ନେଇ ନିଜ ପୁର ସଜନୀ ଲୋ। ଆସ୍ଥାନ ଦେଇ ପୁଛିଲେ। ହଗୋ ମାମୁ, ଇ ମାନେ ପରେ କେଡ଼େ କେଡ଼େ ଘରର ବହବୁ ଆସନ୍ ମାନେ। ଇ ମା ଏତେ ରାତି କାହିଁ ଆଇଛନ୍ ଗୋ ଇ ମାନେ? ଆଗୋ ଅର୍ଦ୍ଧନିଶା ରାତି ହେଲ ବାହାର, କୁଳବଧୂଙ୍କର ଏ କି ବେଭାର, ଏ କି ବେଭାର? ଏ ମା ରାଧିକା ବଇଲେ ଆଉ ନେଇ କହ। ଏ ମା ରାଧିକା ବଇଲେ ଆଉ ନେଇ କହ। ଆଗୋ କ୍ଷୀଣ ହେଲାଣି ମୋର ଯୌବନ ଦେହ, ଧରୁଛେଁ ତୁମର ଚରଣ। ଆଲୋ ନ ମାନି ତୋର ଭୁଲ ହେଲି ମୁଁ ନିଷ୍ଫଳ ଦୂତୀକେ ଲୋ ଦୂତୀକେ। ମତେ ଆଣି ଦିଅ ନନ୍ଦର ପୁଅ ଲୋ ଦୂତୀକେ। ଏ ମାମୁ, କେନ୍ ଶ୍ୟାମ ନାଗର ବୋଲଛନ୍ କାଜି ଗୋ? ଏ, ନାଇଁ ନ ସେ, ନାଗ ମାମୁ। ଏ ମତେ ଆଣିଦେ ଶ୍ୟାମ ନାଗର। ଇ ମା, ଇତି ସେ ଆମର ଅଫିସର କାଗଜ ପତ୍ର ଅଛି। ନାଇଁ, ନାଇଁ, ଏଟା ଛର ଭଦରଟା ନୁହେଁ। ହେ ମତେ ଆଣିଦେ ଶ୍ୟାମ ନାଗର ଲୋ ଦୂତୀ। ଧରୁଛି କର ଲୋ ଦୂତୀ ଲକ୍ଷେ ଜୁହାର। ଆଉ ନାଚିବେ ତୁମର ପୁର, ଆଉ ନାଚିବେ ତୁମର ପୁର ଲୋ ରାଧେ। ଫିରି ଯା ଘର ଲୋ ରାଧେ, ମଲି ମକର। ମାମୁ ଗୋ, ଦେଖ ତ ଇମାନେ, ଆର୍ ସେ ପିଲା କାନ୍ଦୁଥିଲା କେତେ ଲୋ, ବୁଝାଇ କହେଲି ତତେ ମୁଇଁ, ବୁଝାଇ କହେଲି ତତେ। ଆଗୋ ଶ୍ୟାମ ଆସିଥିଲେ ଗୁପତେ ମା, ଚୋର ବୋଲି କଲୁ ଅପ୍ରତେ ଲୋ, ଚୋର ବୋଲି କଲୁ ଅପ୍ରତେ। ହଗୋ ମାମୁ, ସେ ବାବୁ ତ ଆଇଥିଲା ଗୋ, ତାଙ୍କର ଆଖି କେଁ? ତମର ଆଖି କେଁ ବର ଖାଇଥିଲା କେଁ? ଚିହ୍ନି ନି ପାରଲ କେଁ? ସେ ପିଲା କାନ୍ଦୁଥିଲା କେତେ ଲୋ, ବୁଝାଇ କହେଲି ତତେ ମା, ବୁଝାଇ କହେଲି ତତେ। ଶ୍ୟାମ ଆସିଥିଲେ ଗୁପତେ ମା, ଚୋର ବୋଲି କଲୁ ଅପ୍ରତେ ଲୋ, ଚୋର ବୋଲି କଲୁ ଅପ୍ରତେ। ତମେ ନାଇଁ ବୋଇଲ ବାରମ୍ବାର, ତମେ ନାଇଁ ବୋଇଲ ବାରମ୍ବାର ଲୋ ରାଧେ। ଫିରି ଯ ଘର ଲୋ ରାଧେ ମୋର ମଲି ମକର। ଏ ମତେ ଆଣିଦେ ଶ୍ୟାମ ନାଗର। ନାଇଁ। ମତେ ଆଣିଦେ ଶ୍ୟାମ ନାଗର ଲୋ ଦୂତୀ। ଧରୁଛି କର ଲୋ ଦୂତୀ ଲକ୍ଷେ ଜୁହାର। ଯାତୁ ଯେ ସେ ବାବୁ ତ ଛୋଟ ଅଛେ ନେ ଗୋ। ଆର୍ ଛୋଟ ଅଛେ ଶ୍ୟାମ ଘନ ଲୋ, ନେଇ ଜାନେ ହେ ଚଲନ କାଏ, ନେଇ ଜାନେ ହେ ଚଲନ। ଯଦି ସର୍ପ ଅଟେ ସାନ ମା, ତହିଁକେ ବିଷ ନେଇ ନ ଲୋ, ତହିଁକେ ବିଷ ନେଇ ନ। ଏ ଛୋଟ ଅଛେ ଶ୍ୟାମ ଘନ ଲୋ, ନେଇ ଜାନେ ହେ ଚଲନ କାଏ, ନେଇ ଜାନେ ହେ ଚଲନ। ଯଦି ସର୍ପ ଅଟେ ସାନ ମା, ତହିଁକେ ବିଷ ନେଇ ନ ଲୋ, ତହିଁକେ ବିଷ ନେଇ ନ। ଇ ଭାଇ ଖାଇ କେତେ ପିଟିଥିଲା, ଇ ଗଜା ଖାଇ କେତେ ମାରିଥିଲା। ମାମୁଁ ଗୋ, ଆମର ପିଠକେ ଟିକେ ଟାମଣି ଦେଖ ତ। ଚିହ୍ନା ରହିଛେ ପିଠି ଉପର ଲୋ ରାଧେ। ଫିରି ଯ ଘର ଲୋ ରାଧେ ମୋର, ଫିରି ଯ ଘର। ମତେ ଆଣିଦେ ଶ୍ୟାମ ନାଗର। ମତେ ଆଣିଦେ ଶ୍ୟାମ ନାଗର ଲୋ ଦୂତୀ। ଦରଜି କରାଲ ଦୂତୀ, ଲଖେ ଜୁହାର, ଲଖେ ଜୁହାର। ଏ ମକର, କାଁ ହେଲା ଯେ ଏନ୍ତା ହେସ ଲୋ? ଏ, ଆମର ଯଦି କଥାଟେ ମାନବ ବେଲେ ନା ଗୋ। ହଁ, ହଁ, ହଁ। ଆଗୋ କାହାର ପୁଅକେ ତି ରାତି ଗୋ, କା ବୋଲି ମୁଇଁ ଆନମି ଡାକି ମା, କା ବୋଲି ମୁଇଁ ଆନମି ଡାକି। ହେ ବୁଝେଇ କହେବ ଦୂତୀ ଲୋ, ଯେନ୍ତି ହେଲେ ଆବେ ଶ୍ରୀପତି ମା, ଯେନ୍ତି ହେଲେ ଆବେ ଶ୍ରୀପତି। ଏ କାହାର ପୁଅକେ ତି ରାତି ଗୋ, କା ବୋଲି ମୁଇଁ ଯିମି ଡାକି ମା, କା ବୋଲି ମୁଇଁ ଆନମି ଡାକି। ହେ ବୁଝେଇ କହେବ ଦୂତୀ ଲୋ, ଯେନ୍ତି ହେଲେ ଆବେ ଶ୍ରୀପତି ମା, ଯେନ୍ତି ହେଲେ ଆବେ ଶ୍ରୀପତି। ନାଇଁ ଯା ନାଇଁ ବୋଲୁଛେ ମଙ୍ଗଲ। ହେ ଯା ଯା ବୋଲେ ରସିକ ପାମର। ନାଇଁ ଯା ନାଇଁ ବୋଲୁଛେ ମଙ୍ଗଲ। ଯା ଯା ବୋଲେ ରସିକ ପାମର ଲୋ ଦୂତୀ। ଦରଜି କରାଲ ଦୂତୀ, ଲଖେ ଜୁହାର, ଲଖେ ଜୁହାର। ଏ ମକର, ଏ ଶୁଣ ତ ଶୁଣ। ଏ ତୁମେ ଜାଣା ବୋଲବ ତାଣା ଦେମୁ। ସତେ ଲୋ, ଏ ତୁମେ ଜାଣା ବୋଲବ ତାଣା ଦେମୁ, ହେଲେ ସେ ପିଲାକେ ଆମକୁ ଆନି ଦେବ। ଏ, ହଁ ବୋଲ। ଏ, ହଁ ବୋଲ। ଆନି ଦେବ? ହେଁ? ଜାଣା ବୋଲବ ତାଣା ଦେମୁ, ଆମେ ଆନି ଦେବ ସେ ପିଲାକେ। ହଁ, ଜାଣା ବୋଲବ ତାଣା ଦେମୁ। ହଁ, ତୁମେ ଯେନ୍ତା ବୋଲବ ହେନ୍ତା। ହଁ। ବେଲେ ଯିମୁ। ନାହେଲେ ଉଡ଼ାନ ଚକ୍ରି ଫଲସା ବଦ୍ରି ବୈଠିକିନା ରଙ୍ଗୁଲି ଛଅ ତଲେ ଚାରି ଘର ମାନେ। ବାପା! ଏ ମକର, ଆସ, ଆସ, ଆମେ ଆସ, ଆସ। ଏ ଆହା ମୋର ଦୂତୀ ସହଜନୀ, ଆନି ଦେବ ମତେ ସେ ବେନୁ ପାଣି, ସେ ବେନୁ ପାଣି ଲୋ। ଏହି ମୁଦ୍ରିକାକୁ ଚିହ୍ନ ଘେନି ସଜନୀ ଲୋ। ଏହି ମୁଦ୍ରିକାକୁ ଚିହ୍ନ ଘେନି ସଜନୀ ଲୋ। ହଁ ଗୋ ମାମୁଁ, ଦେଖ ଭଲ୍ କରି। ଚଲୁ ଏ ତ। ହେଟା ଗୋ ଇଟା। ହଁ, ସବୁ ଦେବ। ଏତର ତ ଗଲେ ଦେମି ଚିକହାର। ଆର୍ ପିନ୍ଧିଥିଲେ ଦୂତୀରେ ଦିଶେ ସୁନ୍ଦର, ଦିଶେ ସୁନ୍ଦର ଲୋ। ମତେ ଆଣିଦେ ଶ୍ୟାମ ନାଗର ମକର ଲୋ। ଦର୍ପଣ କାଏଁ ରଖିଛ? କାଏଁ ପାଇବ? ଏ ଯୋ ହେନ୍ତାରେ ସେ ପିଲାକେ ଆନି ଦେବ ଯୋ। ଏ, ଶୁନ ତ। ଫେର୍ କାଁ ହେଲା ଲୋ? ସେ ହାତେ ପିନ୍ଧବାରଟା। ହାତେ ପିନ୍ଧବାରଟା ବେଲେ? ମା ଦେଖ ଗୋ। ଚୁଡ଼ି ଗୋ। ଏ ନନୀ, ଦେଇଦେଲ ଚୁଡ଼ି ଦୁଇ ପର୍। ଆଗୋ ମାମୁଁ, ଆସ ଇଆଡ଼କେ ଆସ, ଆଗୋ ମାମୁଁ। ଆଗୋ ଆସ ତ ଇଆଡ଼େ ଆସ। ମା ଗୋ। ଏ ମକର। ମକର, ଏ ଦେମି ବୋଲ ବୁଝା ରେ ବହୁ। ଭାଇ। ଏ ତତ ହସ୍ତକୁ ରତନ ଚୁଡ଼ି, ଆର୍ ପିନ୍ଧିଥିଲେ ଦୂତୀରେ ଜୀବଟି ଯୋଡ଼ି, ଜୀବଟି ଯୋଡ଼ି ଲୋ। ତୁଇ ତ ଅଟୁ ସତେ ଫୁଲ କଢ଼ି ମକର ଲୋ। ପାଇବୁ ନାଇଁ ରେ ବାଇ ଚଢ଼େଇ। ଏ ମକର, ହେନ୍ତା ଲାଇନ୍ ଦେବ। ଏ ମକର। ଫେର୍ କାଁ ହେଲା ଲୋ? ଏ ମା, ଗାଡ଼ି ଭଡ଼ା ନାଇଁ ଦିଅ। ଗାଡ଼ି ଭଡ଼ା ଫେର୍ ନେବ? ଏ ତୋର ତ ବାଟ ଖରଚର ପାଇଁ ଟଙ୍କା 20ଟା ଦୂତୀ ନେଇଥା ତୁଇ, ନେଇଥା ତୁଇ ଲୋ। ବାବୁକେ ବାଟ ଚଲାଇବ ନାହିଁ ମକର ଲୋ। ପିଲାକେ ବାଟ ଚଲାଇବ ନାହିଁ ମୋର୍ ଧନ ଗୋ। ହଁ। 10 ଟଙ୍କିଆ ଆମେ ଲୋକ୍। ସଜନୀ ଯେନ୍ ଦିନୁ ଆମର୍ ଇଟା ଗାଇସିଲେଟ୍ କଲେଜନୁ ଦିଦି ହେଲେ, ହଁ। ବୁଲା କୁକୁଡ଼ା। ଦିଦି ହେଲେ କି ଦିଦି ହେଲେ? ବିବି, ମୁଇଁ ହେନ୍ତା ବୁଝୁଥିଲି। ହଁ, ଦିଦି ବୋଲ। ଯେନ୍ ଦିନୁ ଗାଇସିଲେଟ୍ କଲେଜନୁ ଦିଦି ହେଲେ, ହଁ। ପୂର୍ଣ୍ଣିମା ଦିଦି ଗଲେ ଗଲେ ଯେ। ହଁ। ବୁଲା କୁକୁଡ଼ା ଇଂଲିଶ ମାଲ୍ ନି ହେଲେ ଆମେ ନି ଚଲବାର୍। ଇଟା 10 ଟଙ୍କିଆ ମାଲ୍ ନେସି ଆମେ। ଓଏ, ଲକ୍ଷ୍ମୀ ବସ୍ ଆଜିକାଲି ଗାଁ ବା। ଏ, ଏ। ଚୁପ ରେ, ଲମ୍ଥୁତନି। ଉଠାଉନ, ତୁଇ ତ ରଫ ଖାତା ହେ। କେତେ ଟଙ୍କା, କେତେ ଟଙ୍କା ଦରକାର ଗୋ ମାମୁଁ? ଲେଖ। 2000। ହଁ। 2000। ନନୀ ଲୋ, ଏ ତୋର ତ ବାଟ ଖରଚର ପାଇଁ ଟଙ୍କା 20ଟା ଦୂତୀ ନେଇଥା ତୁଇ, ନେଇଥା ତୁଇ ଲୋ। ଏ ବାକି ଫୋନ ପେ କରିଦେମି ମୁଇଁ ମକର ଲୋ। ଏ ବାକି ଫୋନ ପେ କରିଦେମି ମୁଇଁ ମକର ଲୋ। ହେ ଗୋ, ଫୋନ ପେ। ଆର୍ ଗୁଟେ କଥା ଶୁନ। କାଁ ହେଲା ଲୋ? ସଜନୀଟା ତ ହେଲା। ମୁଇଁ ତ ମେଲା ଖାଉ ହିସାବେ ଅଛେ। ତମର ନନୀରେ ମଙ୍ଗଳସୂତ୍ର ନି ହେଲେ ମୁଇଁ ନି ଯାଏ ରେ ମା। ଆମ ନନୀ ଆଇଲେ ରେ, ଏ, ଏନ୍ତେ ବଜା, ଏନ୍ତା। ଏ, ଶୁନ, ଶୁନ, ଏ। ଗାଡ଼ି ଆଲା ପିପି। ଇଆଡ଼େ ଆସ, ଇଆଡ଼େ ଆସ। ଏ ମକର। ହେଲେ ବାବୁକେ ଆନଲା ବେଲକେ। ତମର ନିନିକେ ଆଗାଡ଼େ ନି ରଖବ। କାଁ ହେଲା ଯେ? ଇଟା କାଣା? ରଖ। ଏ ମକର। ଚୁଡ଼ି ଦେଲ, ମାଲି ଦେଲ, ମୁଦି ଦେଲ, ଗାଡ଼ି ଭଡ଼ା ବିଲ ଦେଲ। ହେଲେ ଆର୍ ଗୁଟେ କାମ ରହିଗଲା। ତମର ନନ୍ଦକେ କହ ଯେ ମତେ ଢିକ୍ କଲା ମୁଡ଼ିଆଟେ ମାରୁ। ମୁଇଁ ମୁଡ଼ିଆ ମାରମି? କାଁ ହେଲା ଯେ? ମୋର୍ ଖୁଚକୁଡ଼ୁ ଘଏତା କରବ ତମେ ଆର୍ ମୁଡ଼ିଆ ମାରମି ମୁଇଁ? ନୁହିଲେ ନୁହିଲା ଆର୍ ମାଖନ୍ ପତର୍ କୁହିଲା। ମୋର୍ ଦରକାର୍ ନି ଆର୍ ମୁଇଁ ମୁଡ଼ିଆ ମାରେନି। ମୁଇଁ କାଁ ହେଲେ ମୁଡ଼ିଆ ମାରେ? ଏ ମକର, ଏ ଆସ, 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 କଇମି ଆସ। ହଁ, ତୁମେ ତ ନି ମାରେ ବୋଲୁଛ। ଏ ଆସ, କଇମି ଆରକେ ଆସ। ଦେଖୁଛ ଗୋ ବଡ଼ମା, ମତେ ମୁଡ଼ିଆ ମରେଇ କରୁଛ ନା? ଏ, ହେମାନେ ମୁଡ଼ିଆ ନି ମେଲେ, କାଁ ହେଲା ଲୋ, ମୁଇଁ ମୁଡ଼ିଆଟେ ମାରିଦେମି, ଆସ। ନାଇଁ, ନାଇଁ, ନାଇଁ। ତୁମେ ନାଇଁ। ତୁମେ ନାଇଁ ମେଲେ ବୋଲେ ଚଲବା। ତୁମର ରଫ ଖାତା। ହେ, ରଫ ଖାତାକେ କହ। ଏ ମୁଡ଼ିଆଟେ ମାରି ଦିଅ ଲୋ। ହଏ, କାଁ ହେଲା ଯେ? ଲମ୍ଥୁତି ନି। ମୁଡ଼ିଆ ମାର, ମୁଡ଼ିଆ ମାର। ଏ, ସେ ପିଲାକେ ଆନଲେ ଦେବ ହେଲେ ମତେ। ଓ, ଭାଗ କରିଦେବ ସେ ପିଲାକେ। ମାମୁଁ ଗୋ, ଆଗ ମାମୁଁ, ସେ ପିଲାକେ ଆନଲେ ଭାଗ କରିଦେବ। ସେ ପିଲାକେ ଆନଲେ ଭାଗ କରିଦେବ, ମଝା ମଝି ଦୁଇ ଫାଲ କରି ଚିରି ଦେବ, ଆମ ନନୀ ଫାଲେ ଆର୍ ମୁଇଁ ଫାଲେ। ହଏ, ହଏ। ହେନ୍ତା ନାଇଁ ଗୋ ମାମୁଁ, ଅଟା ନୁ ଦୁଇ ଫାଲ କରିଦେବ। ଆମ ନନୀ ଫାଲେ ଆର୍ ମୁଇଁ ଫାଲେ। ଏ, ତୁମେ କେନ୍ ଫାଲ ନେବ? ତୁମର ମୁଇଁ ନେମି ଗୋ। ଯେନ୍ତା ବି ହଉ, ଭାଗ କରମୁ ସେ ପିଲାକେ, ଏ ମୁଡ଼ିଆ ମାର। କିଛି ନି ତ ମାମୁଁ, ହେଟା ନାଇଁ ଗୋ, ଆମେ ଭାଗ କରମୁ, ଯେନ୍ତା ଭାଗ। ନାଇଁ ଗୋ, ଆମେ ନି ହୁଏ, ଅଟା ନୁ ଦୁଇ ଫାଲ କରମୁ, ମୁଡ଼ିଆ ମାର। ହଏ ହେଲା, ଭାଗ କରମୁ ବହୁ। ନାଇଁ ର, ମୁଡ଼ିଆ ମାର ଦେମି। ସତରେ ଦେମି। ବଲେ ତା, ତଲେ ତା, ଅନ୍ନ ବସ୍ତ୍ର ଛାଡ଼ି ସବୁ ମିଲୁ ରେ ମା। ଅନ୍ନ ବସ୍ତ୍ର ଛାଡ଼ି ସବୁ ମିଲୁ, ଭସ୍ମ ହେଇଯା। ଆଗୋ ଦୂତିକା ବୋଇଲେ ଯାଅ ଘରକୁ, ମୁଁ ଯାଇ ଆଣିବି କୃଷ୍ଣଚନ୍ଦ୍ରକୁ। ଏ ମା, ରାଧା ଚଲି ଗଲେ ନିଜ ସଦନ। ଆର୍ ଦୂତୀ ପରବେଶ କୃଷ୍ଣ କାନନ ଯେ। ଆହା, କିଛି ଦୂର ଦେଖି ହରି ଆସୁଛି ଦୂତିକା, କେହି ନେଇ ସଖା, ନାରାୟଣ ନାରାୟଣ। ଏତେ କହି ବୃକ୍ଷରୁ ଉତୁରି ନାରାୟଣ। ସଖା, ଏଟା କେବେ କାଣା କିଛି ନାଇଁ, କେନ୍ତା କେନ୍ତା ଭିତରେ ଆଇଲେ ଆଜକା। କେଭେ ନାଇଁ ଦେଖା। ହଁ, ହଁ। ହେନ୍ତା କି? ହଁ, ଥାଇ ପାରେ ହେଟା। ବଲେ, କାଥରେ ଯାଇଛନ୍, ମତେ ଡାକୁଛନ୍ ଏଟା ଦିଅ। ଚାଲ, ଚାଲ, ଚାଲ। ଆମର କିଛି କାମ ନାଇଁ ନ। ଆମେ ଚାଲ ଯିମା, ଚାଲ, ଅଯଥା ଉପରେ। ଇନ ଥାଇକରି କିଛି ଲାଭ ନାଇଁ, ଚାଲ, ଗଧା ବୁଢ଼ା କର। ହଁ। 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 ଅଗୋ, କାହିଁ ଯାଉଛ? କାହିଁ ଯାଉଛ? ତୁମେ ଫେର ବାଟେ ଛେକୁଛୁ ତ କାହିଁ ଗୋ? ଗାଧି ଗଲା ବେଲେ। ତୁମେ କାହିଁ ଯାଉଛ କି? କଲିଯୁଗର ବାବା, ମୁଇଁ ମୋ ଠାରେ ଜ୍ଞାନ ଧର୍ମ ନାହିଁ। ଆମେ ଗାଧି ଯାଉଛୁ, ଗୁରୁ ନାହାନ୍ତି ଅଲେଖ ପ୍ରଭୁ ଜଗତ ଭଗତ ରକ୍ଷା କର ବୋଲିକି। ବୁଆ, ତୁମେ ବାବା? କେନ୍ତା ଗାଥ କହିଦିଅ ତ। ଆମେ ହଉଛୁ, ପିଲା ହଉଛେ ସନ୍ନ୍ୟାସୀ, ମୁଇଁ ହଉଛେ ବାବା। ମୁଇଁ ବି ତ ମାତା। ଏ ମା, ତମେ ଯେନ୍ ଦିନୁ ମାତା ହେଲ, ମୁଇଁ ହଉଛେ ପିତା। ମାରି ପର ଦିନେ ଦେଖଲି ଯେ ଗିନେ ମାରର ସେ ଅନାଦି କେନ୍ତା ସେ ଭଙ୍ଗ ହେଇକରି ଭଙ୍ଗ ଭଙ୍ଗ ଢୁରା ଛେଦଉଥିଲ। ମାଛ ଖାଏସୁଁ, ଝୁରି ନି ଖାଉଁ। ଆଁ? ଝୁରି ନି, ଚାଲ ଗାଧି ଯିମା। କାହିଁ ଯାଉଛ? ହଁ। ଇଆଡ଼େ ଆସ। କେହି ଗୁଟେ ଆଇଛ ତମେ? କାଁ, ତମର ମାକିରା ଟୁକା ସେ ଆମେ ସାଙ୍ଗ, ଆମେ ଗାଧି କରି କପଡ଼ା ଲୁତା ଥୋଇକରି ଆମେ ଗାଧସୁ ହେନ। ଓଏ, କପଡ଼ା ଲୁତା ଥୋଇକରି। ହେ, ଛାଡ଼, ଇଆଡ଼େ ବାନ୍ ନାଇଁ ନ। ଓଗୋ ବାବୁ। ହ୍ୟାଲୋ। ଆଗୋ ଶ୍ରୀକୃଷ୍ଣ ପାଦରେ ଲଗି ଦୂତୀ ଜଣାଇଲେ କରି ବହୁ ବିନତି। ଉଠ ଗୋ ଯିବା ରାଧିକା ସଦନ। ଶୁଣି ମନ୍ଦ ହସେ ନନ୍ଦ ନନ୍ଦନ ରେ ବୋଲନ୍ତି ନ ଯିବି ମୁହିଁ। ଆର୍ କାଲି ଯେତେ ବାଧା ଦେଇଅଛେ ରାଧା ସଜନୀ, ମୋର୍ ସଜନୀ, ମୋର୍ ତ ଜୀବନେ ବାସନା। ହଗୋ ବାବୁ। ସବୁ କଥା ପଛେ କହେବ, ଏଇ କଥାରେ କହେବ। ଆଜି ବାକି ଚାଲ। ମୁଠେ। ହଏ। ତୁମେ ଯାଇଥିଲ କି? ଯେ ଆଜି ବାକି ଚାଲ। ତମେ ଗଲ। ହଏ। ଆମେ ଯାଇଥିଲୁ। ହଏ। ଆମକୁ ଯେ ମାଇ ପୁତନି ବୋଇଲେ। ବୋଇଲେ ସେ ମୋର୍ ମାସିର୍ ଶରୀର। ତମକୁ ଚିହ୍ନି ନି ପାରଲେ। ମାନି ଯ କହ୍ନେଇ, କେତେ ତୋର ଗୁମାନି, ମାନି ଯ କହ୍ନେଇ, କେତେ ତୋର ଗୁମାନି, ବୁଝାଇ କହିଛି ମତେ ତୁମର ମାଇ। ମାନି ଯ କହ୍ନେଇ, କେତେ ତୋର ଗୁମାନି, ମାନି ଯ କହ୍ନେଇ, କେତେ ତୋର ଗୁମାନି, ବୁଝାଇ କହିଛି ମତେ ତୁମର ମାଇ। ବାବୁ ଗୋ। ହଁ। ତୁମେ ନାଇଁ ଗଲେ କେନ୍ତା ହେବା ଜାନିଛ? କାଣା ହେବା? ତୋହରି ପାଇଁ ସେ ରାଧା ନନି ଛାଡ଼ିଲା ଅଲନ। ମାନି ଯା, ମାନି ଯା, ହଏ ରେ ସୁନା ନନ୍ଦର ନନ୍ଦନ। ତୋହରି ପାଇଁ ସେ ରାଧା ନନି ଛାଡ଼ିଲା ଅଲନ। ମାନି ଯା, ମାନି ଯା, ହଏ ରେ ଗେହ୍ଲା ନନ୍ଦର ନନ୍ଦନ। ତୁ ଯେ ତାର, ସେ ତାର, ହଏ ରେ ମନ। ତୁଇ ଯେ ତାର, ସେ ତୋର, ହଏ ରେ ମନ। ମାନି ଯା କହ୍ନେଇ, କେତେ କର ଗୁମାନି, ମାନି ଯା କହ୍ନେଇ, କେତେ କର ଗୁମାନି, ବୁଝାଇ କହିଛି ମତେ ତୁମ ମାଇ। ଇ ଯେନ୍ କହୁଛ, ନାଇଁ, ତମେ ଯେନ୍ କହୁଛ, ହେ ତେଣ ଦିଲ ଦୁଇଟା ବୋଲି ଜାନିଥିଲେ ରେ। ତମକୁ ଚିହ୍ନି ନାଇଁ ପାରଲେ? ହଁ। ହେନ୍ତା। ନ କଲେ ଭୋଜନ ନ ମିଲଇ। ମିଲଇ ଶାଗ ଭାତରେ ବାବୁ, ହଁ କରତ। ଆରେ ବାବୁ, କୁକୁର କାନୁ ରୁଷିର ଗୁଡ଼ା ଚାପସି। ହଏ। ରୁଷି ଆର୍ କୁକୁର ଗୁଡ଼ା ଚାପା। ହଉ, ଠିକ ଅଛି। ଆଗୋ ଏତେ ବଲି ଜୁତି କର ଧଇଲେ। ମନ ହସେ ନନ୍ଦ ସୁତ ଉଠିଲେ, ରାଧିକା ମନ୍ଦିରେ ବିୟର କଲେ। ଆଗୋ ତାଲି ରାଧା ଘେନି ନ କରେ ଯେ ମନ୍ଦିରୁ ବାହାର ହେଲେ। ଆଗୋ ବାବୁ, ତୁମେ କାଏଁ ମୋହନ ମୁରଲୀ ବଜାଅ ଯେ ପିଲା, ମୋର୍ ଦିଲ ଚଲିଗଲା। ଏ ଛୁଆ ନ, ପିଲା କାଏଁ ମୋହନ ମୁରଲୀ ବଜାଲେ ଯେ ମାମୁଁ, ମୋର୍ ଦିହ ମୁଣ୍ଡ ସୁରସୁରେଇ ଗଲା ଗୋ ମା। ଗୋ, ଆଗୋ ମାମୁଁ। ହଁ ଗୋ। ହେଁ? ତମେ ରାଧାକୃଷ୍ଣ ବିହା କରିଛ। ହଁ। 20,000 ଟଙ୍କା ଦେଇକିରି ବଜା ଆଣିଛ। ହଁ। ନଚିନିଆ ସାରେ ନି ଆଣିଥିତ। ନଚିନିଆ ବି ଆଣିଛୁ ଗୋ। ହାଁ? ନଚିନିଆ ବି ଆଣିଛୁ। ହଏ ଗୋ। କତି ଯୁଡ଼େ ଆଣିଛୁ ଗୋ। ଏ ଦେଖି ଆସ। ଡୁଙ୍ଗରିପାଲି ଥୁ ଗୁଟେ ଆର୍ ସାଲେପାଲି ଥୁ ଗୁଟେ ଗୋ। ମାମୁଁ ଗୋ। ଆ ଦେଖ, ଆ ଦେଖ। ନାଚି ଜାନବେ କି ନି ଗୋ? ଇଟା ଅଛି ଦେଖ। ହଁ, ଇମାନେ ନେଇ ଜାନନ୍, ଇମାନେ କେତନ୍ 10 ଟଙ୍କା ଲାଓ, 10 ଟଙ୍କା ଲାଓ। ହେନ୍ତା ନାଇଁ ସେ ମାମୁଁ, ଯେନ୍ ଆଗ ମାମୁଁ, ଫେର୍ ବି ଆନିଛୁ, ଦେଖ ତ ଢୋଲ ଟିକେ ଦେଖ, ବଜେଇ ବଜେଇ ନାଚି ନୁଚା ଜାନବେ କେ? ଆମେ ହଉଛୁ ବିନ୍ଧାଲ ତଲିଆ ଲୋକ୍। ହଁ। ଗଣତଲିଆ ଲୋକ୍। ହଁ। ଗଣତଲିଆ ଗାନା ଗାଇକିରି ଗଣତଲିଆ ବାଜନା ବଜାଲେ। ହଁ। ଇଟା ଆମର ହଉଛେ SC ST ର ଭାଇ। ବେଲେ ହେନ୍ତା କର୍ମା ବୋଲଛ। ଆରୁ ଆମେ? ମାମୁଁ ଗୋ, ହେ ଗରିଆ ଉପରେ ବସିଛେ କଳସ, ତାର୍ ପରେ ଆମ ପତର। ହେ ଗରିଆ ଉପରେ ବସିଛେ କଳସ, ତାର୍ ପରେ ଆମ ପତର। ଏ ବତୀ ବିଜିଛେ ଗୁଆ ଘିତି ଜଲେ ଜାଗର। ଏ ବତୀ ବିଜିଛେ ଗୁଆ ଘିତି ଜଲେ ଜାଗର। ମାମୁଁ ଗୋ, ହେ ଫଗୁନ ମାସର ଉଜଲ ଦଶମୀ ଆସି ପହଞ୍ଚିଲା ଦିନ, ଆସି ପହଞ୍ଚିଲା ଦିନ, ଆସି ପହଞ୍ଚିଲା ଦିନ। ଫଗୁନ ମାସର ଉଜଲ ଦଶମୀ ଆସି ପହଞ୍ଚିଲା ଦିନ, ଆସି ପହଞ୍ଚିଲା ଦିନ, ଆସି ପହଞ୍ଚିଲା ଦିନ। ସବୁ ଲୋକ ବାକ ଜମି ଗଲେ ଘରେ, ସବୁ ଲୋକ ବାକ ଜମି ଗଲେ ଘରେ। ଏ ହେଲା ବିହାର ଶୁଭ ଲଗନ, ହେଲା ବିହାର ଶୁଭ ଲଗନ, କେତେ ଉସତ ହେଲେ। ପିଲାକେ ବର ବେଶେ ସଜାଇଲେ, ବାବୁକେ ବର ବେଶେ ସଜାଇଲେ, କେତେ ଉସତ ହେଲେ। ହେ ମକୁଟ ବାନ୍ଧି ପିଲା ଘରୁ ବାହାରିଲା, ଶୁଭ ଟିକାଟେ ଲଗେଇ, ଶୁଭ ଟିକାଟେ ଲଗେଇ, ଶୁଭ ଟିକାଟେ ଲଗେଇ। ବଇଲେ ରେ ବାବୁ ଶୁଭେ ତୁଇ ଫେରିବୁ, ବଇଲେ ରେ ବାବୁ ଶୁଭେ ତୁଇ ଫେରିବୁ। ଏ ତୋର ଶ୍ୱଶୁର ଘରକେ ଯାଇ, ଏ ତୋର ଶ୍ୱଶୁର ଘରକେ ଯାଇ କେ ତୁଇ ହେଲୁ ବାହାର। ଏ ବରଯାତ୍ରୀ ସାଙ୍ଗେ ଗଲେ ତୋର, ଏ ବରଯାତ୍ରୀ ସାଙ୍ଗେ ଗଲେ ତୋର କେ ତୁଇ ହେଲୁ ବାହାର। ମାମୁଁ ଗୋ, ଏକ୍ଚୁଆଲି ବିହା ଗୀତ କେନ୍ ସ୍ୱର ହେବାର କଥା ମାମୁଁ? ଆଗୋ ଶ୍ୱଶୁର ଘରେ ତୁମେ ପହଞ୍ଚିଲ ଯାଇ ଫୁଲବାଣ ବଜା ଧରି। ହେ ଶ୍ୱଶୁର ଘରେ ତୁମେ ପହଞ୍ଚିଲ ଯାଇ ଫୁଲବାଣ ବଜା ଧରି। ଆର୍ ଦେଲେ ଗାମୁଛାଟେ ସୁନାର ମୁଦି ଗୁଟେ ହେ, ବାବୁରେ ଦେଲେ ଗାମୁଛାଟେ ସୁନାର ମୁଦି ଗୁଟେ ହେ। ଏ ଶ୍ୱଶୁର ବୁଢ଼ା ତୋରା ଆଦର କରିକେ ବାବୁ ଆସ ବଏଲେ। ବାବୁକେ ଅଧା ବାଟୁ, ପିଲାକେ ଅଧା ବାଟୁ, ବାବୁକେ ଅଧା ବାଟୁ ବରି ନେଲେ କେଁ ବାବୁ ଆସ ବଏଲେ। ଆଗୋ ଶାଶୁ ବୁଢ଼ୀ ତୋର ଘରୁ ବାହାରିଲା ମୁଣ୍ଡରେ ବୁହି ଜାଗର। ହେ ଶାଶୁ ବୁଢ଼ୀ ତୋର ଘରୁ ବାହାରିଲା ମୁଣ୍ଡରେ ବୁହି ଜାଗର। ଆର୍ କେଡ଼େ ଲାଡ଼ ଗେଲେ ଗାଲ ତୋର ସେକିଲେ ହେ, ବାବୁରେ କେଡ଼େ ଲାଡ଼ ଗେଲେ ଗାଲ ତୋର ସେକିଲେ ହେ, ଧରି ପିଠାର ପାନ ପତରକେ ବାବୁ ଆସ ବଏଲେ। ବାବୁକେ ଅଧା ବାଟୁ, ପିଲାକେ ଅଧା ବାଟୁ, ବାବୁକେ ଅଧା ବାଟୁ ବରି ନେଲେ କେଁ ବାବୁ ଆସ ବଏଲେ। ଆଗୋ ଝିଅକେ ତାଙ୍କର ଘରୁ ବାହାର କଲେ, ପାଶେ ବସାଇଲେ ତୋର। ହେ ଝିଅକେ ତାଙ୍କର ଘରୁ ବାହାର କଲେ, ପାଶେ ବସାଇଲେ ତୋର। ଆର୍ ବାଭନ ବୁଢ଼ା ଆସି ବେଦକେ ପଢ଼ିଲା। କାଣା ଗୋ? ହଁ? ସତେ କେ? ହଁ। ହଏ ଗୋ। ସତେ ଗୋ ମାମୁଁ, ମାମୁଁ ଗୋ, ଆଗୋ ଝିଅକେ ତାଙ୍କର ଘରୁ ବାହାର କଲେ, ପାଶେ ବସାଇଲେ ତୋର। ଝିଅକେ ତାଙ୍କର ଘରୁ ବାହାର କଲେ, ପାଶେ ବସାଇଲେ ତୋର। ଆର୍ ବାଭନ ବୁଢ଼ା ଆସି ବେଦକେ ପଢ଼ିଲା। ହଁ। ହଏ ଗୋ। ସତେ କେ ମାମୁଁ? ହଏ ଗୋ, ହେ ବାଭନ ବୁଢ଼ା ଆସି ବେଦକେ ପଢ଼ିଲା। ହେ ସବୁ ସରିଗଲା ବିହାଘରକେ। ଏ ସବୁ ସରିଗଲା ବିହାଘରକେ, ସବୁ ହୋଇଲା ପକା। ଏ ଦୁହି ଜୀବନ ହୋଇଗଲା ଏକା, ଏ ଦୁହି ଜୀବନ ହୋଇଗଲା ଏକା, କେ ସବୁ ହୋଇଲା ପକା। କାଁ ନା ତମର ବାବୁ? ଏ, ଇଆଡ଼େ ଆସ, କାଁ ନା ତମର?